ନା ଗୋ ବାବୁ, ମା ମୋର ଉପରେ କଥାଟେ ପଚରାବେ ତମକେ। ସଖା, କାଣା ପରେ ପଚରାବେ? କିଏ? ଗୁଟେ ତ ଅଚିନ୍ତା ଛାଣ। ଅଚିନ୍ତା ଛାଣ। ଅଚିନ୍ତା ଛାଣ। ଯେ ନା ଗୋ। ହଁ। ମା ତମେ ସେ ମୋ ନାନୀର ପିଲା। ତମକେ ମୁଇଁ ମୋର ମାମୁଁ ତ ଗୋ। ହେଁ? କଂସ ତ ମୋର ମାମୁଁ ହୋ। ହଁ। ମୋର ମା ତ ଦେବକୀ। ହଁ। ଏବଂ ନନ୍ଦ ରାଜା ବି ମୋର ବାପା। ବାପା। ଏବଂ ଯଶୋଦା ମୋର ମା। ହଁ। କାଁ ବୋଲମି ବୋ ମୋର ମେର୍ ବୁହେନ କେ? ତୋର ମାର ବୁହେନ କେ? ହାୟ ବୋ, ଚନ୍ଦ୍ରସେନା ମୋର ମାମୁଁ। ହଁ। ମୋର ମାଇ ରାଧିକା। ହଁ। ତାକୁ ନନ୍ଦକେ କାଁ ବୋଲମି ବୋଲେ, ମୋର ମାମୁର ବୁହେନ କେ କାଁ ବୋଲମି କି? କାଁ ବୋଲବୁ? ମାଝି ବୋଲବୁ, ମାଝି ବୋଲବୁ ବୋଲେ, ମାସି, ମାସି ବୋଲବୁ। ହଁ, ମାଉସୀ ବୋଲମି। ତୁମେ ମୋର ମାଉସୀ ହେବ। ମା, ତୁଇ ସେ ମୋର ମଉସା ପୁଅ। ହଁ। କେତେ ଦୁରିଆ ଥଇଛେ ମା, ପିଇବୁ ଆ। ନି, ଇହାଦେ ନି ପିଏ, ଚା ପିଇକି ରହୁଛେ। ଆଗୋ ହେନ୍ତା ଏତେବେଲେ ପିଆ ପିଇ କଲେ ଦେଖ, ଏନ୍ତା ପିଇ ପିଇ ମାରି ହଏ ଗୋ କଲା କହ୍ନେଇ। ହଁ, ହଁ। ବାବୁ ଗୋ। ହେଟା ଶୁନେ ଲାଗେ, ସେଟା କି ଏ ହଏ ଗୋ କଲା କହ୍ନେଇ। ଆର୍ ପଚାରିଲା ପ୍ରଶ୍ନ ଗୋଟି କହିଦେବୁ ତୁଇ ଗୋ, ହଏ ଗୋ କଲା କହ୍ନେଇ। ହେ ପଚାରିଲା ପ୍ରଶ୍ନ ଗୋଟି କହିଦେବୁ ତୁଇ ଗୋ, ହଏ ଗୋ କଲା କହ୍ନେଇ, ହଏ ଗୋ କଲା କହ୍ନେଇ। ନନୀ, ଇଟା କାଏଁ ପୂଜା ଚାଲିଛେ? କୁରାଲ ପୂଜା। କୁରାଲ ପୂଜା। ଯେ ସେ କୁମ୍ଭାରର କଟା ଟିକେ ବାବୁକେ ପଚରେ ଦେଖମା। ନାଇଁ ଗୋ, ସରିଗଲାନ ହେଟା। ହେଇଛେ? ଚକ୍ରକେ ନେଇକରି ରୁଦ୍ରପାଲର ଜନ୍ମରୁ ସବୁ ସରି ଯାଇଛେ। ସରି ଯାଇଛେ? ହଁ, ହଁ। ବେଲେ କେନ୍ଟା ପଚରାମା ନନୀ? ବାବୁକେ ତାହେଲେ ଦ୍ୱାପର ଯୁଗର କଥାଟେ ପଚରାମା। ହେ ମନ କରନ ଦେଇ ଶୁଚିବନ୍ତ ହୋଇ ଶୁଣ ଆହେ ନାରାୟଣ। ହେ ପ୍ରଶ୍ନ କିଛି ମୁଇଁ ପଚାରିବି ଭାଇ, ବିଚାର କରିଛି ମନେ ଗୋ ଆଜି ବହୁତ ଦିନେ। ଏ ଭେଟ ପଡ଼ିଅଛୁ ଭଲା ସ୍ଥାନେ ଗୋ ଆଜି ବହୁତ ଦିନେ। ଆଗୋ ଗୋପ ବୃନ୍ଦାବନ କେତେ ଆୟତନ, କେତେ ଯା ଗୋପୀ ଗୋପାଳ। ଗୋପ ବୃନ୍ଦାବନ କେତେ ଆୟତନ, କେତେ ଯେ ଗୋପୀ ଗୋପାଳ। କେଉଁ ବନେ କେଉଁ ଗୋପାଳ ଯାଇନ, ବଛା ଚରାନ୍ତି ମେଳ ଗୋ, ଧେନୁ ବଛା ବୃଷଭ। କେଉଁ ବନେ କେତେ ସଂଖ୍ୟା ହେବ ଗୋ, ଧେନୁ ବଛା ବୃଷଭ। ଚିହ୍ନାଲେ ନନୀ, ଯେତେବେଲେ ବାବୁ ଘରେ ଗୋପପୁରେ ଗାଏ ଚରୁଥିଲେ, ସେମାନେ କେତେ ବର୍ଣ୍ଣର ଗାଏ ଚରୁଥିଲେ, କେତେ ବିସ୍ତାର ତୁ ଗାଏ ଚରୁଥିଲେ। ହେଁ? ଆର୍ ଗୁଟେ କଥା ହେଲେ ନନୀ, ଗୋପୀ ଗୋପାଲ ସେନ କେତେ ଥିଲେ? ଗୋପ ବୃନ୍ଦାବନ କେତେ ଆୟତନ ଥିଲା? ଆର୍ ଗୁଟେ କଥା ହେଲେ ନନୀ, ଆଗ କହିବ ବୁଝାଇ, ଆହେ ଭାବଗ୍ରାହୀ, କାଳନ୍ଦୀରେ କେତେ ପାଣି। ଆହା! ଯେତେବେଲେ ତୁମେ କାଳୀଦଳନ ବର୍ଣ୍ଣନ କରିଥିଲ ଗୋ ବାବୁ। ହଁ, ହଁ। ଯେତେବେଲେ ସେ କାଳି ନାଗକେ ଯେନ୍ ତୁମେ ମାରିଥିଲ, ହଁ, ହଁ। ସେ କାଳି ଯେନ୍ ଦଳନ କରିଥିଲ, ସେତି କେତେ ତାଳ ପାଣି ଥିଲା, ହଁ, ହଁ। ଏବଂ କେତେ ତାଳ ପଙ୍କ ଥିଲା? ଆଚ୍ଛା, ଆଚ୍ଛା। ମାମୁଁ ଗୋ, ଆଗ କହିବ ବୁଝାଇ, ଆହେ ଭାବଗ୍ରାହୀ, କାଳିନ୍ଦୀରେ କେତେ ପାଣି, କାହିଁ ପାଇଁ ତହିଁ କାଳି ବାସ କଲା, କମନ୍ଦେ ନନ୍ଦର ବୋଲା ଗୋ, ଟେକିଥିଲ ମନ୍ଦର। ଏ ଇନ୍ଦ୍ର ସଙ୍ଗେ କିମ୍ବା କଲ ବାଦ ଗୋ, ଟେକିଥିଲ ମନ୍ଦର। ଏ ନାନୀ, ଯେତେବେଳେ ବାବୁ ଘରେ ଇନ୍ଦ୍ର ବିବାଦ ଲାଗିଥିଲେ, ହଁ। ଯେ 7 ଦିନ 7 ରାତ ତ ଗିରି ଗୋବର୍ଦ୍ଧନକେ ଟେକିକି ରଖିଥିଲେ। କାଲ ଯେତେବେଲେ ଆସଲା ବାଟେ ବର୍ଷା ହେଲା ଯେ ଘାକେ ଦେଖ ରୋଡ ରାସ୍ତା ଭିଜି ଗଲା। ଭିଜି ଗଲା। ଗୁଟେ ରାତ ଯଦି ବର୍ଷା ହେବା ବେଲେ ନଈ ଦଲିଆ ଉଛଲି ଯାଉଛେ। ଉଛଲି ଯାଉଛେ। ଯେ ଯେତେବେଲେ 7 ଦିନ 7 ରାତ ତକ ବର୍ଷା ହେଇଥିଲା, ହଏ। ବାବୁରେ ତ ଗିରି ଗୋବର୍ଦ୍ଧନକେ ଟେକିକି ରଖିଥିଲେ। ହଏ ଗୋ। ଯଦି ବି ସେ ବର୍ଷା ପଡିଥିବା, ହଁ। ସବୁ ତ ତଲକୁ ଉଲେଇ ନେବାର କଥା କି ନି? ନେବାର କଥା। ଯେ 7 ଦିନ 7 ରାତର ପାଏନଟା କେନେ ପଡିଥିଲା? କି ସେ ପାଏନ୍ କେନ ପଡଲା କି କେ ପିଇଲା କି ଖାଇଲା, କେନକେ ଯାଇଥିଲା? ସେ ପାଏନଟା କାହିଁ ଗଲା ବୋଲ? ହଁ, ଇ କଥା କହିଦେଲେ ବିଶ୍ୱାସ କର୍ମା ବାବୁ ଘରେ ବୋଲି କରି। ସତେ। ସଖା, ଇ ତମର ମାଇ ଘରକେ ଗଲେ ଏନ୍ତା ଏନ୍ତା କଥା ମାନେ ପଚରାସନ୍ କି କେନ୍ତା କରସନ୍? ମୋର୍ ମାଇ ଘର ମାନି ପାଇବ ତୁଇ। ତାର ମାଇ ତ ଭାରିଟା ଗୋ, ବୈପାଲି ଦେଖିଛୁ? ନାଇଁ, ମୁଇଁ ନି ଦେଖି। ନି ଦେଖିନି? ଏ ମାନି କହୁନୁ। ଇ କଥା। ଆଚ୍ଛା ର। ଯଦି ମାଇ ଯଦି ପ୍ରଶ୍ନ କଲେ, ଗୁଟେ ପଚରାବାର କଥା ବୋ। ଗୋପ ବୃନ୍ଦାବନ କେତେ ଆୟତନ ବୋଲିଥିଲେ ତ କହିଦେଇତି। କେତେ ଜାଗା ନେଇ ଯାଇଛନ୍। ହେଁ? ହଁ, ହଁ। କାଳିନ୍ଦୀ ହ୍ରଦରେ କେତେ ତାଳ ପାଣି, କେତେ ତାଳ ପଙ୍କ, ହେଁ? ହଁ। ଏଇ ଗିରି ଗୋବର୍ଦ୍ଧନକେ 7 ଦିନ 7 ରାତ ଧରଲ, ବର୍ଷା ହେଲା, ସେ ପାଏନ୍ କେହି ଗଲା କିମ୍ବା କେନ ରହିଲା? ହଁ। ଏନ୍ତା ଗୁଟେ ପଚରାବାର କଥା କେ? ନାଇଁ, ନାଇଁ। ନାଇଁ, ପିଢା ଗୁଟେ ପକେଇ ଦେଇଥି କି ଖଟ୍ଟେ ପକେଇ ଦେଇଥି। ଆଇଲ ଭଞ୍ଜା, ବସ। ବସ, ଚାହା ପାଏନ୍ ଟିକେ ବନେଇ ଦଉଛୁ, ପିଅ। ଗୁରସ୍ ଗୁରସା ଦହି ମହି ଟିକେ ଖ ଆର୍ ଯିବ ବୋଲତେ। ହଏ, ମାମୁଁ, ହଁ, ମା। ମୁକୁଟଟେ ପିନ୍ଧିକରି ପଲେଇ ଆସିକି ମୁଇଁ କୃଷ୍ଣଚନ୍ଦ୍ର ଭଗବାନ ବୋଲିକରି ଏନ୍ତା ଏନ୍ତା ହଲି ଦେଲେ ନି ହୁଏ। ଇଟା ବକଟି କୁସମୁଡ଼ାର କଇଁ ଆର୍ କାଦ ଚିଟକା ଚିଟକି ଦେମି, ବକଟି ରାଧା ମୁଇଁ ଏନ୍ତା କୁଷ୍ଠ ମା ସାଲେଭଟା ବଜାର ନାଇଁ ଚଲନ୍ ଗୋ ମାମୁଁ। ଏ କଥା ହେ। ବାଃ, ତୁଇ ମାଇ କୁଷ୍ଠ କାଏଁ ରେ? ବାବୁରେ, ପେଚା ଚଢ଼େଇର ସୁବର୍ଣ୍ଣ ପଞ୍ଜୁରୀ, ସେ କାହୁଁ ପାଇବ ଜ୍ଞାନ? ପେଚା ଚଢ଼େଇର ସୁବର୍ଣ୍ଣ ପଞ୍ଜୁରୀ, ସେ କାହୁଁ ପାଇବ ଜ୍ଞାନ? ହଁ। ଗଧ ରାଜା ହେବ, ମୁଲୁକି ହସିବ, ଓଟ କି ହେବ ଦୁଆନ। ଜୁଆନ। ଗୁଟେ ପେଚା ଗୁଟେକେ, ହଁ। ଧରି ଆନବୁ, ହଁ। ଆର୍ ସୁନା ସୁନା ଦିନ ଗୁଟେ ତାର ପଞ୍ଜୁରୀକେ ବନେଇ ଦେବୁ। ବନେଇ ଦେବୁ। ଆର୍ ଭିତରେ ଭରି ଦେବୁ, ଆର୍ ପେଚାକେ ମିଟୁ ଚକ୍ରଧର ବଲ ବୋଇଲେ କାଁ ବଲ ବାବୁ? ମାମୁଁ, ହେଁ? କାଁ ବଲସନ୍ ଗୋ ମାମୁଁ? ଆର୍ ଗଧ କେନ ଗୁଟେ ରାଜା ହେଲାନ? ନାଇଁ ହେଇପାରେ। ଓଟ କେନ୍ ଜାଗାରେ ମନ୍ତ୍ରୀ ହେଲାନ? ନାଇଁ ହେଇପାରେ। ଆର୍ ଗଧ ତ ତାର ପିଠେ ସିଲ୍ ବହିବା। ହଁ। ହେଁ? ହଁ। ଓଟ ବି ତାର ପିଠେ ବହିବା। ହଁ। ହେଇ ପରି କଥା କହୁଛନ୍ ଇଟା। ମାମୁଁ। ଓ ମା। ଶୃଗାଳ କାହିଁରେ ହୋଇବ ଜାଗ ଛାଡ଼ି, ଶିରା ଅଟେ ବଳିର ଯୋଗ୍ୟ। ଭଣ୍ଡାରୀ ବୋଲୁଛି ହେବି ବ୍ରାହ୍ମଣ, ଯାହାର ଜାତିରେ ନାହିଁ ପୁରାଣ, ମାହାର ବୋଲାଏ ରାଜା। ହଁ। ବାଡ଼ି ବୃତ୍ତି ତୋର ପଡ଼ିଆ ଯାଉଛି ରେ, କିଏ ବଜେଇବ ବାଜା? ଜମିନ ଏକଡ଼େ ଅଛେ, ମାହାର ପାଲଟି ଯେ କମେଇ ନି ବାବା, ଲୋକକେ ଲଗେଇ ଦଉଛେ, ଧାନ 10 ବସ୍ତା ଆନୁଛେ। ଆର୍ ଇଟା କାଏଁ କାଏଁ ଗୋ ମାମୁଁ ଯେ ଗଉଚର ଆବରି ଅଛେ, ଲାଜ ସରମ ନି ଲାଗବାର ଗୋ? କାଣା କପା ଚାଷ କରବୁ କେଁ? ନାଇଁ, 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 ତମର ହେ ଯେନ୍ ଆଁଟ ଟିକେ କ ନାଇଁ ଅଛେ କେ? ହେ ଯେନ୍ ଲାଲ ମାଏଟ୍ ଅଛେ। ହେ ଫାଲେ ଯେନ୍ ଅଛେ ବାରି ଆଡ଼ଟା। ହଁ, ହଁ। ହେଟା ହେଲେ ଟିକେ ଦେବ, ଚାଷ ଟିକେ କରମୁ ବୋଲି। ହେ ତମର 55 ଦେବ ନାଇଁ ହେଲେ। ମାମୁଁ ଗୋ। ଓ ମା। ହେଥିଲାଗି କାଁ ବସନ୍ ଗୋ ମାମୁଁ? ହଏ ଗୋ, ତୋର କଥାବାର୍ତ୍ତା ଜାନିଛେ ମୁଇଁ। ତୁଇ କାଁ କରୁ ଜାନଲେ? ମୋର୍ କାଁଟେ ଜାନିଛ, ମୁଇଁ କାଁ ଭୁଲଟେ କରିଛେ ଯେ ମୋରଟା ଜାନିଛ? କାଏଁ ଭୁଲ ନି କରି? ହଁ। ଆଜି ସେ ଝାଲପାଲି ଯିମି ବୋଲଛ କାଏଁ ଫେରି? ହଏ। ହଏ ଗୋ, ତୋର କଥାବାର୍ତ୍ତା ଜାନିଛେ ମୁଇଁ। ହଁ। ହଏ ଗୋ, ତୋର କଥାବାର୍ତ୍ତା ଜାନଲି ନା ମୁଇଁ ରେ, ତୋର ମୁହେଁ ସରମ ନେଇ। ଆବୋ, ଲାଜ ସରମ ଟିଉଛନ୍ ଯେ ର, କାଁ କଥାଟେ ଜାନିଛନ୍? ତୋର କଥା ହେଲେ କହେମି ସେ, କହେମି? କହେମି? ଲାଜେ ମରବୁ। ହଏ ଗୋ, ତୋର କଥାବାର୍ତ୍ତା ଜାନଲି ନା ମୁଇଁ। ହଏ ଗୋ, ତୋର କଥାବାର୍ତ୍ତା ଜାନିଛେ ମୁଇଁ ରେ, ତୋର ମୁହେଁ ସରମ ନେଇ, ହେ ତୋର ମୁହେଁ ସରମ ନେଇ। ଘରେ ଆମର କାଁ କଥା ଜାଣିଛ ବୋଲିଛନ୍? ଆଗୋ ଦିନେ ଭାରତ ଯୁଦ୍ଧରେ ଗୋ ଥିଲ ଅର୍ଜୁନ ରଥରେ ମା, ଥିଲ ଅର୍ଜୁନ ରଥରେ। ଥିଲି ତ। ତୁମର ମୁହେଁ ଟିକେ ସରମ ନି ଲାଗବାର ଗୋ? କାଁ କଲି? ତୁମେ ରଜା ଘରର ପିଲା ହେଇକରି ଜଣଙ୍କର ହଲିଆ କାମ କରି ଯାଇଥିଲ। କାଁ କାମ କଲି ଯେ ହଲିଆ ହେଲି ଗୋ? ହଲିଆ ନାଇଁ ସେ? ନାଇଁ ସେ। ନନୀ ଲୋ, ଆଗ ଦିନେ ଭାରତ ଯୁଦ୍ଧରେ ଗୋ ଥିଲ ଅର୍ଜୁନ ରଥରେ ମା, ଥିଲ ଅର୍ଜୁନ ରଥରେ। ହେ ସାଥୀ ହେଇ କରି, ହେ ସାଥୀ ହେଇ କରି, ଆର୍ ଘୋଡ଼ା ଲବାଙ୍ଗ ଧରିଥିଲ ଦେଲ କା ପାସରି। ହେ ଅର୍ଜୁନ ରଥରେ ସାରଥୀ ହେଇଥିଲ, ଘୋଡ଼ା ଲବାଙ୍ଗ ଧରିଥିଲ। ରଜା ଘରର ପିଲା ନାଇଁ ହେଲେ କେବେ ବି ଘୋଡ଼ା ବସି ପାରବା ବୋ? ହେ ତୋର ହଲିଆ ହେବାର ପଣ ଲୁକାବୁ କାହିଁ? ଏଟା ମୋର୍ ସାଙ୍ଗ ହେ। ହେ ତୋର ଘୋଡ଼ା ଚରା କଥା ଲୁକାବୁ କାହିଁ ରେ, ତୋର ମୁହେଁ ସରମ ନେଇ, ହେ ତୋର ମୁହେଁ ସରମ ନେଇ। ନାଇଁ, ନାଇଁ, ତମର କଥା ବି ମୁଇଁ ଜାନିଛେଁ, ମୁଇଁ ବି କହେମି। କହେବ? ହଁ। କହନି ଯେ। ନାଇଁ, ନାଇଁ, ଆର୍ କାଣା କାଣା ଜାନିଛ ମୋରଟା ଯେ କହ ତ। ଆର୍ କହେମି? ହଁ। ଲାଜେ ମରବୁ, ଲାଜେ ମରବୁ କହେଲେ ଉଚକି ହେଇଯିବୁ ଗୋ। ଯେ ପହଲା କହ ଆର୍ କାଣା କାଣା ଜାନିଛ ଯେ। ହେଁ? କହ। କହେମି? ହଁ। ନନୀ ଲୋ, ଇ ମଗଶିର ମାସର କଥାଟେ କହେମା। ଆଗୋ ଲକ୍ଷ୍ମୀକେ ଦେଲ ଗୋ ଉଡ଼ି ଗୋ, ପଲେଇ ଗଲେ ଘର ଛାଡ଼ି ମା, ପଲେଇ ଗଲେ ଘର ଛାଡ଼ି। ଆଗୋ ବାବୁ। ହଁ। କାଁ ହେଲା ଯେ? ତାର ଚଲନ ନାଇଁ ପଲାବା। କାଁ ଚଲନ ନାଇଁ ନ ଲକ୍ଷ୍ମୀ ଗୋ? କାଣା ଅଛେ? ଯେନ୍ ଜାଗାକେ ମନା କରବୁ ନାଇଁ ମାନିକରି ଗଲେ କାଁ ମାଇକିଣିଆ ହେଟା? କେନ୍ କେ ଗଲେ ଯେ? ଚାଣ୍ଡାଲ ଘରକେ ଯାଇକରି। ଲକ୍ଷ୍ମୀ ଚାଣ୍ଡାଲ ଘରକେ ପଲେଇ ଗଲେ, ତମର ଇଜ୍ଜତ ପଲେଇ ଗଲା। ଯିବା ନାଇଁ, ଯିବା ଯେ ତୁମେ ଲକ୍ଷ୍ମୀକେ ଘଡ଼ି ଦେଲ। ହଁ। ତମେ କାଁ କାଁ କୁକର୍ମ ନାଇଁ କରି ଗୋ? ନାଇଁ, ମୁଇଁ କାହାର ଘରକେ ଯାଇଥିନି, ମୁଇଁ କେନ କାଣା କରିଛେଁ ଯେ? କିଛି ନାଇଁ କରି। ନାଇଁ କରି। ବିଦ୍ରୋହ ଯାଇକରି ଖାଇଛ କି ନି ଖାଇ? ହେଟା ଭାବ ଥିଲା। ସବରି ବୁଢ଼ୀ? ସବରି, ହଁ, ହେଟା ବି ଖାଇଲି। ବେଲେ ତୁମରଟା ସବୁ ଶ୍ରୀମୁଖର ମେ ହାଜମଗଡ଼ା ଥୁତନା ଗୋ। ହେଁ? ଲକ୍ଷ୍ମୀ ଚଣ୍ଡାଲ ଘରକେ ପଲେଇ ଗଲେ, ଇମାନଙ୍କର ଇଜ୍ଜତ ପଲେଇ ଗଲା। ଦ୍ୱାପର ଯୁଗରେ 16 ସହସ୍ର ଗୋପୀ ବହିଥିଲେ, ମା ନି ଜାନଲେ, ମାଇସି ନି ଜାନଲେ, କାକେ, ଏଟା ଠୁଟା ରୁଗିଆ ହେଇଛ, କେତେ ହାତ ଗୁଡ଼ ଅଛେ। ଆର୍ କହେଲେ ଆର୍ ଲାଜେ ମରବ। କାକି ନି ବୋଇଲେ, ମାମୁଁ ଗୋ, ଆଗ ଲକ୍ଷ୍ମୀକେ ଦେଲ ଗୋ ଉଡ଼ି ଗୋ, ପଲେଇ ଗଲେ ଘର ଛାଡ଼ି ମା, ପଲେଇ ଗଲେ ଘର ଛାଡ଼ି। ହେ ବୁଲି ବୁଲି ମଲ, ହେ ବୁଲି ବୁଲି ମଲ, ଆର୍ ଆମକୁ ମାଝି ମାନକୁ ମୁଡ଼ିଆ ମାରି ପେଟ ପୁନୁ ଖାଇଲ। କେଭେ ମୁଡ଼ିଆ ମାରଲୁ? ତୁମେ ନି ମାରି? ମାଝି ମାନେ କି, କେଭେ ମାଝି ଗୁଡ଼ି ମୁଡ଼ିଆ ମାରବୁ? ମୁଡ଼ିଆ ମାରିଛନ୍ କି ନନି? ଯେତେବେଲେ ପହେଲା ପାଲି ଲକ୍ଷ୍ମୀକେ ଘରୁ ଘଡ଼ି ଦେଲ, ହଁ। ଲକ୍ଷ୍ମୀ କାଁ ବୋଲିଥିଲେ ମାମୁଁ? କାଁ ବୋଲିଛନ୍, କାଁ ବୋଲିଛନ୍? କାଁ ବୋଇଲେ ଗୋ? ହେ ସତ୍ୟ ଯେବେ ଚନ୍ଦ୍ର ସୂର୍ଯ୍ୟ ହୋନ୍ତି ଆତଯାତ, ହେ ତୁମକୁ ଅନ୍ନ ନ ମିଳୁ ଆହେ ଜଗନ୍ନାଥ। 12 ବର୍ଷ ଯାଏ ତୁମେ ଦରିଦ୍ର ହୋଇବ, ଜଳ ବସ୍ତ୍ର ଅନ୍ନ ଯେ ତୁମକୁ ନ ମିଳିବ। ମୁଇଁ ଚାଣ୍ଡାଳୁଣୀ ଯେବେ ଟେକି ଦେମି ଅନ୍ନ, ଭୋଜନ କରିବ ତେବେ କାଳିଅ ଗଞ୍ଜନ। ଯେତେବେଲେ ତମକୁ ଲକ୍ଷ୍ମୀ ଅଭିଶାପ ଦେଇକରି ପଲେଇ ଗଲେ, ହଁ, ହଁ। 12 ବରଷ ତକ ଦରିଦ୍ର ହେବ, ତମକୁ ଭିକ୍ ମୁଠେ କିଏ ନେଇ ଦିଅନ ବୋଇଲେ ଭିକ୍ ମୁଠେ ଦେଇଥିଲ କି ନାଇଁ? ଦେଇଥିଲେ? କେନ୍ ପାଇଥିଲ? ନାଇଁ, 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 ନାଇଁ। ହେଥିଲାଗି କହେସନ୍, ଉଡ଼ତଲ ଭୁଡ଼ତଲ ଆମର ମେହାଜି ମାନଙ୍କର ଗୁଡ଼ତଲ ତୁମର ମୁନୁଷ ପିଲା। କାଁ ବୋଲସନ୍ ନନି? କାଁ ବୋଲସନ୍? ମେହାଜି ଲକ୍ଷ୍ମୀ, ମେହାଜି ଦୁର୍ଗା, ମେହାଜି ମହାକାଳୀ। କାଳୀ। ମେହାଜି ଲକ୍ଷ୍ମୀ, ମେହାଜି ଦୁର୍ଗା, ମେହାଜି ମହାକାଳୀ। କାଳୀ। ଆର୍ ଇ ମେହାଜି ଚାହବା ବେଲେ ତୁମର ଘର ସାରା ଦେବା ଜାଲି। ଏ ଆମର ମେହାଜି ମାନଙ୍କର ଇଜ୍ଜତ ରହେଲା କି ନାଇଁ? ଆମର ମେହାଜି ମାନଙ୍କର ମହତ ଉଚ୍ଚରେ ଥାଇ ତୁମର ମୁହେଁ ସରମ ନେଇ। ଉଚ୍ଚରେ ରହେଲା। କେତେ ଉଚ୍ଚା ଅଛି? ହେଁ? ଯଦି ନିଜର ମାଇକିଣିଆ ଯଦି ହେଇକରି ମୁନୁଷକେ ଯଦି ଭୁକେ ମାରଲା, ହଁ। ଆରେ ମାଇକିଣିଆ ଚାହୁଁଥିବା, ଏ ନାଇଁ କା ମୋର୍ ମୁନୁଷ ମୁଠେ ଛାଡ଼ିଦେଲେ ମୁଇଁ ଖାଇମି ବୋଲୁଥିବା। ହେ, ଭଲ୍ କଥା କରିଥିଲ ଗୋ, ଭଲ୍ କଥା। ଯଦି 12 ବର୍ଷ ଯାକେ ଯଦି ଭୁକେ ମାରଲ। କେଡ଼େ ନିର୍ବୁଦ୍ଧିଆଟା ତୁମେ କାଁ ବେଲେ, ଆଗ ତାଙ୍କର ଦଦା ବୋଲିଦେଲେ ମେହାଜିକେ ନେଲେ 12ଟା ବାହାକେ 12ଟା ମେହାଜି ଆନ, କେତେଟା ମେହାଜି ଆନିଥିଲ ଗୋ? କେତେଟା ମେହାଜି ଆନିଥିଲ? ହେଟା ଗନି ନି ହୁଏ ନି ହୋ ସଖା। କୁଟୁମ ମାର ଖାଲି ହୋ। ତେଣୁକରି କାଣା ହେଇଛେ ଜାନିଛ? ସଖା, ହଁ। ଏ ମୋର୍ ମାଇ ଘରେ ଯେନ୍ ପ୍ରଶ୍ନଟା ପଚରେଇଛ, ଏ ଉତ୍ତର କହିଦେଲେ ଘରକେ ନେବ ତ? ନାଇଁ, ନାଇଁ, ନେବ ତ? କହେଲେ ବି ଢୁକମି, ନାଇଁ କହେଲେ ବି ଢୁକମି। ହଁ, ଠିକ କହୁଛେ। କାଁ ବୋଲୁଛ? ଢୁକବାରଟା ବାଧ୍ୟ ହେ। ହେ କି ନି ସଖା? ହଁ। ତେଣୁ କରି, ହଁ। ଆଗୋ ବୋଲନ୍ତି ଶ୍ରୀପତି ଶୁଣ ଗୋ ଶ୍ରୀମତୀ ଗୋ, ଯାହା ପଚାରିଲ ମତେ, ଭାବ ଅର୍ଥ ଜ୍ଞାନ ଗୋ କର ପୁରାତନ, ଭାବ ଅର୍ଥ ଜ୍ଞାନ ଗୋ କର ପୁରାତନ, ମୁଇଁ ତ ବୁଝାଇ ଦେବି ସୁଚିତେ ଗୋ। ଗୋପେ ଦ୍ୱାଦଶ ନନ୍ଦ। ପଦ୍ମ କଳ୍ପ ଗୁପ୍ତ ଗୀତା ଭେଦ। ପଦ୍ମ କଳ୍ପ ଗୁପ୍ତ ଗୀତା ଭେଦ ଗୋ, ଗୋପେ ଦ୍ୱାଦଶ ନନ୍ଦ। ସଖା ହୋ, ଆଗୋ ଗୋପ ବୃନ୍ଦାବନ 84 ଯୋଜନ ଗୋ, ଗୋପୀ ଗୋପାଳଙ୍କର ମେଳ। ଗୋପ ବୃନ୍ଦାବନ 84 ଯୋଜନ, ଗୋପୀ ଗୋପାଳଙ୍କର ମେଳ। ଗୋପପୁରେ ଅଛି 9 ଲକ୍ଷ ଘର ଗୋ, 9 ଲକ୍ଷ ଘର। ଦେଖ 16 ସହସ୍ର ଗୋପାଳ ଗୋ, ଦ୍ୱାଦଶ ବନେ ଯାଇ ଗୋ। 84 କୋଶେ ଧେନୁ ଚରଇ ଗୋ, ଦ୍ୱାଦଶ ବନେ ଯାଇ ଗୋ। ତେଣୁକରି ଗୋପରୁ ବୃନ୍ଦାବନ ହେଲା 84 ଯୋଜନ, 16 ସହସ୍ର ଗୋପାଳ ଥିଲେ ଏବଂ କେନ୍ କେନ୍ ବର୍ଣ୍ଣର ଗାଈ ମାନେ ଥିଲେ ବୋଲଛ? ଆଗୋ ଧବଳୀ ଶ୍ୟାମଳୀ ରକ୍ତ ବର୍ଣ୍ଣ ମିଲି ଗୋ, ବଛା ବୃଷଭ ଯେ ଷଣ୍ଢ। ଧବଳୀ ଶ୍ୟାମଳୀ ରକ୍ତ ବର୍ଣ୍ଣ ମିଲି ରେ, ବଛା ବୃଷଭ ଯେ ଷଣ୍ଢ। 32 ଲକ୍ଷ ଯେ ଗୋଶାଳା ଅଛଇ ଗୋ, ଗୋଶାଳା ଅଛଇ। ସତେ ଅଂଶ ବଂଶ ଯଦୁ ବଂଶ ଗୋ, ପୁଣ୍ୟଭୂମି ବୃନ୍ଦାବନ। ରାସ କରିଥିଲେ ବ୍ରଜାଙ୍ଗନ ଗୋ, ପୁଣ୍ୟଭୂମି ବୃନ୍ଦାବନ। ତେଣୁକରି କାଣା ହେଇଛେ ସଖା? ହେଁ? କାଳିନ୍ଦୀ ହ୍ରଦରେ କେତେ ତାଳ ପାଣି ଥିଲା ଆର୍ କେତେ ପଙ୍କ ଥିଲା? ଆଗୋ କାଳିନ୍ଦୀ ହ୍ରଦରେ ସାତ ତାଳ ପାଣି ଗୋ, 14 ତାଳ ଥିଲା ପଙ୍କ। କାଳିନ୍ଦୀ ହ୍ରଦରେ ସାତ ତାଳ ପାଣି ଗୋ, 14 ତାଳ ଥିଲା ପଙ୍କ। ସୁରଭି ଋଷିଙ୍କ ଶାପ୍ୟରୁ ଯେ କାଳି ଗୋ, ଶାପ୍ୟରୁ ଯେ କାଳି। ବାବୁ ଏ ତହିଁ ରହିଛି ପ୍ରତ୍ୟକ୍ଷ ଗୋ, ବିଷ ଜଳା ଦଶ ଜୁଣ। ଜଳ ନ ପିଅନ୍ତି ଜୀବଗଣ ଗୋ, ବିଷ ଜଳା ଦଶ ଜୁଣ ଗୋ। ସଖା, ହଁ ବା। କାଳିନ୍ଦୀ ହ୍ରଦରେ ସାତ ତାଳ ପାଣି ଥିଲା, ହଁ, ହଁ। ଏବଂ 14 ତାଳ ତାର ପଙ୍କ ଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ବିଷ ଜଳା ଦଶ ଜୁଣ ଥିଲା। ହଁ, ହଁ। ଆଗୋ ଦୟାମୟ ହରି ନିକୁଞ୍ଜ ବିହାରୀ ଗୋ, ପଦ୍ମ ତୋଳିବାକୁ ଗଲେ। କାଳି ଶିରେ ଚଢ଼ି ଗୋ ବେନି ପାଦ ମାଡ଼ି। ପଡ଼ି ଗୋ ବେନି ପାଦ ମାଡ଼ି। ଦେଖ କାଳି ପାଦରେ ଦଳିଲେ ଗୋ ବିଷ ଅମୃତ କରି। ଜନେ ହରିଲେ ଗୋ ତ୍ରସା ବାରି ଗୋ ବିଷ ଅମୃତ କରି ଗୋ। ତେଣୁକରି କାଣା ହେଇଛେ ସଖା? କାଣା ହେଇଛେ? ହେଁ? ହଁ। ସେହି ବିଷକେ ଅମୃତ କଲେ ଭଗବାନ। ହଁ। ତାରପରେ କାଣା ହେଲା ଜାନିଛ? କାଣା ହେଲା? ଇନ୍ଦ୍ର ସଙ୍ଗେ ବାଦ କରିଛ ବୋଲଛନ୍। ହଁ। ଆଗୋ ଦେବରାଜ ପଦ ପାଇଲେ କ ଇନ୍ଦ୍ର ଗୋ ମନେ ଗରବ ପାଞ୍ଚିଲେ। ସେ ଦେବରାଜ ପଦ ପାଇଲେ କ ଇନ୍ଦ୍ର ଗୋ ମନେ ଗରବ ପାଞ୍ଚିଲେ। ତା ପୂଜା ଭାଙ୍ଗି ମୁଁ 7 ଦିନ ଯାଏ। ଆଗୋ ତା ପୂଜା ଭାଙ୍ଗି ମୁଁ 7 ଦିନ ଯାଏ। ମନ୍ଦର ଧଇଲି କରେ ଗୋ ଜୟ ଦେବ ଯେ ଭାଲି। ଏ ସଦା କୃଷ୍ଣ ନାମେ ଗୋ, ସଦା କୃଷ୍ଣ ନାମେ, ସଦା କୃଷ୍ଣ ନାମେ ଜପମାଲି ଯେ ଜୟ ଦେବ ଗୋ ଭାଲି। ସଦା କୃଷ୍ଣ ନାମେ ଜପମାଲି ଗୋ ଜୟ ଦେବ ଯେ ଭାଲି। ସଖା, ଯେତେବେଲେ କୃଷ୍ଣ, ବଳରାମ, ସୁରଥ ଏମାନେ ପାଠ ପଢ଼ି ଯାଇଥିଲେ ଅବନ୍ତୀ ନଗରକେ। ଯେତେବେଲେ ପାଠ ପଢ଼ି ଗଲେ, ଅବନ୍ତୀ ନଗରକେ ପାଠ ପଢ଼ି ଗଲେ ଶାନ୍ତିପନି ପଣ୍ଡା ଘରକେ। ଆଚ୍ଛା, ଆଚ୍ଛା, ଆଚ୍ଛା। ପାଠ ଯେତେବେଲେ ପଢ଼ି ଯାଇଛନ୍, ହଁ। ସେହି ସମୟରେ ଗୁରୁମାତା, ହଁ, ତାକୁ ଖାଇବାର୍କେ ଦେଇଛନ୍। ହଁ, ହଁ। ଯେତେବେଲେ ଖାଇବାର୍କେ ଦେଇଛନ୍, ହଁ, ଯେ ସବେ ଏଇଟା ବାଣ୍ଟି କରି ଖାଇବ, ଯେତେ ପିଲାମାନେ ପଢୁଛ ବୋଲିକରି। ହଁ। ଶହ ଶହ ପିଲା ପଢୁଛନ୍ ସେ ଜାଗାରେ। ହଁ, ପିଲା। କୃଷ୍ଣ ଆର୍ ବଳରାମ ସେଟାକେ ସବୁ ଖାଇଦେଲେ। ହଁ। ଆଉ ନେଇ ଦେବାର ହେତୁ, ହଁ, ଶାନ୍ତିପନି ପଣ୍ଡା ବି ଅଭିଶାପ ଦେଇଥିଲେ ଯେ ଏତ୍କି ଛୁଆମାନକେ ତୁମେ ଭୁକେ ମାରଲ, ଦିନେ କର ଲାଗି କେନେ ଭୁକେ ମାରଲ, ତମକେ 12 ବରଷ ପର୍ଯ୍ୟନ୍ତ ଭୁକେ ମରବାର୍କେ ପଡ଼ବା ବୋଲିଥିଲେ। ତେଣୁକରି 12 ବର୍ଷ ପର୍ଯ୍ୟନ୍ତ ବି ଏଇ ଯେନ୍ ରାମକୃଷ୍ଣ ଦୁହି ଜଣ 12 ବର୍ଷ ଦରିଦ୍ର ହେଇଥିଲେ। ଯେ ତମକେ ଭଲ ଲାଗୁଛି ଏ ଦରିଦ୍ର ହେଇକରି 12 ବର୍ଷ ଭୁକେ ମାରବାରଟା? ମତେ କେତେ ଦୁଃଖରୁ ଦେବୁ ରେ ଧନ, ମାରିଦେ, ମତେ ମାରିଦେ, ମୋର ଯାଉ ଜୀବନ। ବାବୁରେ ମୁକୁନ୍ଦ। ହେ ମାହାଜିର ଲାଗି ଜୀବନ ଯାସି। ଏଥର ଯିବା। କି ଜମିନର ଲାଗି ଜୀବନ ଯାସି। ମନା କରି ରାତ୍ରି 12 ବି ବାଜେ ଫୋନ କଲେ ବି ମନା କରୁଛେ। ହେ ଦୁଇଟା ଜିନିଷ ଲାଗି ଜୀବନ ଯାସି। ମତେ କେତେ ଦୁଃଖରୁ ଦେବୁ ରେ ଧନ, ମାରିଦେ, ମତେ ମାରିଦେ ଗୋ, ମୋର ଯାଉ ଜୀବନ। ଆଗୋ ସତ୍ୟ ଯୁଗରେ ଲକ୍ଷ୍ମୀ ଅବତାର ହେଇଥିଲ, ହଁ। ସେ ସମୟର କଥା ଏଇଟା ତ ପଡିଥିଲା। ହଁ। ଆଗୋ ସତ୍ୟ ଯୁଗେ ତୁଇ କାଣା ନେଇ କଲୁ, 12 ବରଷ ଯାଏ ଭୁକେ ମାଏଲୁ, ମତେ ଭୁକେ ମାଏଲୁ। ହେନ୍ତା ମାଗି ବି ଦେବି ମୁଇଁ। ହେଁ? ଆରେ ସତ୍ୟ ଯୁଗେ କେନୁ ଭୁକେ ମରଲି 12 ବରଷ? ହଁ। ପରଦିନ ମୁଇଁ ବି ଭୁକେ ମରି ଯାଇଛେ ରେ ବୁଆ। ମରି ଯାଉଛୁ? ହଁ। ଭାଇ, ଢାବା ଖାଇଲୁ କାଇଁ? କେନ? ଛକେ। କେଭେ ମୁଟେ ନାଇଁ। 500 ଟଙ୍କାର ଖାଇଛୁ। ତେଣୁ କରି କାଣା ହେଇଛେ? ହଁ। ଆଗୋ ତ୍ରେତୟା ଯୁଗରେ କାଣା ନାଇଁ କଲୁ, ପରର ମୁନୁ ସାଙ୍ଗେ ଉଧୁଲିଆ ଗଲୁ ଗୋ, ପଲାଇ ଗଲୁ। ଟିକେ ମୁହେଁ ସରମ ଲାଗବାର କଥା ଗୋ। ରାବଣ, ହଁ। ରାବଣ, ହଁ। ସାଙ୍ଗେ ଆରେ ସୁବର୍ଣ୍ଣ ମୁର୍ଗୁଣୀ କେନ ଚୋରସି? ନାଇଁ ଚୋରେ। ହେଁ? ହଁ, ହଁ। ଜାନଲି ଆର୍ କାଁ ବୋଲଛନ୍? ହଁ। ଯ ହେ ସୁବର୍ଣ୍ଣ ମୁର୍ଗୁଣୀର ତାର ଚାମର ଟିକେ ଆନବୁ, ମୁଇଁ ଚାରି ବନାମି ବଏଲ। ଏ ଶୁନ ତ। ହେଁ, ଆରେ ଇଆଡ଼େ। ତୁମର ବୁଦ୍ଧି ସୁଦ୍ଧି ଥିଲା କି ନି ଥାଇ ଗୋ? ହେଁ? ତୁମେ ଜାନିଥିଲ ସୁବର୍ଣ୍ଣ ମୁର୍ଗୁଣୀ ନୁହେଁ ସେ ବୋଲି। ଏନ୍ତା ମାଝି ହେଇଟା ଭାବିଦେ। ସଖା, ପତି ପତ୍ନୀ ଯଦି ଭାବ ପ୍ରେମ ଯଦି ନାଇଁ ନ, ସ୍ତ୍ରୀ ପୁରୁଷଙ୍କର ଯଦି ଭାବ ପ୍ରେମ ନାଇଁ ନ, ସ୍ତ୍ରୀର କଥା ମୁଁଷ ଯଦି ନାଇଁ ମାନବାର କି ମୁଁଷର କଥା ସ୍ତ୍ରୀ ଯଦି ନାଇଁ ମାନେ, ସେ ଜାଗାରେ ବାବୁରେ ତାଙ୍କର ଘରେ ଛାନି କୁଆ ବି ନାଇଁ ବସେ। ମାଝିର କଥା ଲୋକ ଗାରେ ବି ନି କାଟବାର, ଯେହିଁ ବେଲେ ତହିଁ ପଲଉଛନ୍। ହଁ, ହଁ। ଆର୍ ତମେ ମାନେ ପୁରା ପାର୍ବତୀ। ହଁ। ତେଣୁ କରି କାଣା ହେଇଛେ ଜାଣିଛ? ରାତିରେ 12 ବଜେ ତକ ଭିଡିଓ କଲେ। ଆଗୋ ତ୍ରେତୟା ଯୁଗରେ କାଣା ନାଇଁ କଲୁ, ପରର ମୁନୁ ସାଙ୍ଗେ ଉଧୁଲିଆ ଗଲୁ ଗୋ, ପଲେଇ ଗଲୁ। ବାବୁରେ, ଏ କେତେ ଧୈର୍ଯ୍ୟ ମୋର, କେତେ ନେ ଧୈର୍ଯ୍ୟ ଧରିଥିଲେ। ହେ ହନୁମାନ ମୋର ସାଙ୍ଗେ, ହେ ଜଙ୍ଗଲେ, ଏନ, ଏ ସୀତା, ସୀତା ବୋଲି ବୋଲି କରି କେନ୍ତା ହେଇଛେ? କହନ। ଆଗୋ କେତେ ଧୈର୍ଯ୍ୟ ମୁଇଁ ଧରିଥିଲି ଧନରେ, ଧରିଥିଲି ଧନ। ତୋର କଥା ଭାବି ଭାବି ମୁଇଁ ଶୁଖି ଗଲି ନ। ମାରିଦେ, ମତେ ମାରିଦେ ଗୋ, ମୋର ଯାଉ ଜୀବନ।